ມັນຊິເປັນຜົນສະທ້ອນໃຫ້ຢູໂຣບ ມັນຊິເກີດສົງຄາມໃຫຍ່. ເລື່ອງອາວຸດຟລາມິງໂກບໍ ເນບຕູນບໍ ປາລານີເຊຍບໍ ຂອງເຫຼົ່ານີ້ແມ່ນຂອງຢູເຄຣນເບິດ ຜະລິດເອງນັ້ນ. ຂອງຢູໂຣບ ຕໍຣອສ ຂອງເຢຍລະມັນໃຫ້ມານະ 24 ລູກນະ ກໍບໍ່ໄດ້ຍິງ ເພາະເຂົາບໍ່ໃຫ້ຍິງ ເກັບໄວ້ຢູ່ໃນສາງຫັ້ນແຫຼະ. ເຢຍລະມັນບໍ່ໃຫ້ຍິງ. ດັ່ງນັ້ນ ຢູເຄຣນເຂົາຈຶ່ງຜະລິດຂອງເຂົາເອງເປັນເອກະລາດ ບໍ່ຕ້ອງຂໍອະນຸຍາດຜູ້ໃດ ເຮັດເອງ ຍິງເອງ ແນ່ ພີ່ນ້ອງ ຕັດສິນໃຈເອງ. ໃນປັດຈຸບັນນີ້ ຣັດເຊຍນັ້ນເຈີຂອງຈິງແລ້ວ. ດັ່ງນັ້ນ ພີ່ນ້ອງ ປະເທດລາວເຮົານະ ຕາມຂ່າວວ່າດຽວນີ້ຢູເຄຣນຜະລິດອາວຸດເອງໄດ້ເຖິງ 60% ແລ້ວເດີ. ແມ່ນ. ແມ່ນ. ຈົນເຂົາບໍ່ໄດ້ເວົ້າເລື່ອງວ່າຂໍລູກປືນ ຂໍລູກອາວຸດແລ້ວດຽວນີ້. ຢູເຄຣນເຂົາໝົດແລ້ວ ເຂົາບໍ່ໄດ້ຂໍແລ້ວ. ແຕ່ວ່າເລື່ອງອາວຸດທີ່ເຂົາຕ້ອງການກໍຄືຈາວາລິນນັ້ນແຫຼະ ລູກໜຶ່ງ 6,000 ດອນ ເຂົາສາມາດຊື້ໄດ້ຈາວາລິນ. ຢູເຄຣນຊື້ໄດ້ ຊື້ຈາກນາໂຕ ຊື້ຈາກອາເມລິກາ ຊື້ຈາກອັງກິດ ຊື້ຈາກຫຼາຍປະເທດ. ຢູເຄຣນຊື້ໄດ້ຈາວາລິນນີ້. ໄຮມາ ລູກໄຮມາ ຢູເຄຣນກໍຊື້ໄດ້ ເພາະວ່າໄຮມານັ້ນມັນເຮັດວຽກໄດ້ແມ່ນຢຳ ຍິງແລ້ວກໍເຄື່ອນທີ່ໄປ ຍິງແລ້ວກໍເຄື່ອນທີ່ໄປ. ດັ່ງນັ້ນ ຈະຫຼວດໄຮມານີ້ແມ່ນໄດ້ຜົນ ແມ່ນໄດ້ຜົນ 80% 90% ໄດ໋ພີ່ນ້ອງ. ອາວຸດຂອງອາເມລິການີ້ແມ່ນຢຳພີ່ນ້ອງ. ໄຮມານີ້ຈະເປັນອາວຸດທີ່ຄົນຢູເຄຣນຕ້ອງຮຽນຮູ້ ເຂົາຈະຕ້ອງສ້າງຂຶ້ນມາດ້ວຍຕົວເອງໃນອະນາຄົດ. ນອກຈາກນັ້ນຍັງມີປືນເຊຊາຂອງຝຣັ່ງເສດ ທີ່ໄດ້ເປົ້າໝາຍ ຍິງໄປແລ້ວແມ່ນຢຳ. ນອກຈາກນັ້ນແລ້ວຍັງມີປືນຂອງສະເວດ ຫຼືວ່າສະວີເດັນ ໄດ້ຜົນ ຍິງອັດຕະໂນມັດ ຂັບເຄື່ອນອະນຸມັດ ແລະ ເຄື່ອນທີ່ໄດ້. ນີ້ ມັນມີອາວຸດຂອງຫຼາຍປະເທດເຂົ້າມາໃຫ້. ນີ້ ປະເທດຢູເຄຣນ ເຂົາຕໍ່ກອນກັບຣັດເຊຍ ສຸດທ້າຍລະຣັດເຊຍເບິດແລ້ວ ໃນຢູໂຣບນັ້ນໄປບໍ່ໄດ້ແລ້ວ ຊິມາຄຸມທາງຢູ່ເອເຊຍບາດນີ້ ຊິມາຄຸມຫົວບັກທອງລຸນ. ແມ່ນ ຢູເຄຣນ ດິນແດນຢູເຄຣນມີຊັບພະຍາກອນ ແລະ ປັນຍາປະດິດ. ແມ່ນ ອັນນີ້ແມ່ນ 100% ເລີຍ ອັນນີ້ນະ. ດັ່ງນັ້ນ ທ້າວຣັດເຊຍຫວັງວ່າຊິກືນກິນຢູເຄຣນບໍ່ງ່າຍເສຍແລ້ວ ກ້າງຄາຄໍເສຍແລ້ວ. ໃນປັດຈຸບັນນີ້ ນາຍໂປຕີນເຖິງຂັ້ນວ່າຫາຍະນະແລ້ວ ຄວາມຫາຍະນະມາເຢືອນແລ້ວ ເສດຖະກິດຕົກວູບລົງ ຍັງຊິໄປໂຊອັບຢູ່ເມືອງລາວ. ພີ່ນ້ອງ ເອົາໄວ້ເດີ ຄັນຈັບຣັດເຊຍໄວ້ ຢ່າຊິສົ່ງມັນເດີ. ຈັບແລ້ວເອົາໄປຕອນຫຳມັນຄືກັນ ບັກນີ້ກໍໄດ້. ທະຫານຣັດເຊຍນີ້ບໍ່ຕ້ອງຈັບສົ່ງຄືນເດ້ ຈັບແລ້ວຕອນຫຼັງ ຕອນຫຳມັນ. ເອົານຳບັກທອງລຸນນັ້ນແຫຼະ ແບບດຽວກັນ. ຕ້ອງລ້ອມຈັບເອົາໃນອະນາຄົດ. ນີ້ ມັນຊິເກັ່ງປານໃດ? ສົງຄາມຢູ່ໃນຫວຽດນາມ ສົງຄາມຢູ່ໃນລາວສະໄໝກ່ອນ ກໍແມ່ນຣັດເຊຍພວກນີ້ແຫຼະ ໂຊວຽດພວກນີ້ແຫຼະ ທີ່ທຳລາຍປະເທດລາວ ເອົາເຄມີມາຍິງໃສ່ທະຫານລາວ ທັງໆທີ່ລາວບໍ່ໄດ້ປະກາດສົງຄາມກັບຜູ້ໃດ. ເຮົາບໍ່ໄດ້ປະກາດສົງຄາມ ບໍ່ແມ່ນສົງຄາມເຮົາ ເປັນສົງຄາມຫວຽດນາມເໜືອນຳໃຕ້ ແຕ່ເຮົາກໍພ່ວງໄປດ້ວຍ ເພາະວ່າເຂົາດຶງເຮົາເຂົ້າໄປ ເຂົາມາລຸກລານແຜ່ນດິນເຮົາ ເຂົາສ້າງທາງໂຮຈິມິນຜ່ານດິນລາວໄປ. ພະອານາຈັກລາວຈຳເປັນຕ້ອງຕົກອັບ ຈຳເປັນຕ້ອງຮັບກຳຈາກສົງຄາມປ່າເຖື່ອນຂອງໂຊວຽດ ແລະ ຈີນແດງ. ລູກຫຼານຜູ້ເກີດໃໝ່ໃຫຍ່ລຸນ ບໍ່ຮູ້ຈັກຄວາມຈິງ ບໍ່ເຂົ້າໃຈບັນຫາວ່າມັນເກີດຫຍັງຂຶ້ນ. ແມ້ແຕ່ຄົນລຸ້ນນ້ອຍ ຫຼື ລຸ້ນໝູ່ຂ້າພະເຈົ້າ ກໍບໍ່ຮູ້ເຫດຮູ້ຜົນ ຟັງແຕ່ຄຳໂຄສະນາຊວນເຊື່ອຂອງເຂົາເຂົ້າຫູແລ້ວກໍບໍ່ໄດ້ຄິດ ບໍ່ໄດ້ໃຊ້ສະໝອງ ບໍ່ໃຊ້ສະໝອງ ບໍ່ຕຶກຕອງ ບໍ່ຄິດ ບໍ່ພິຈາລະນາ ເຊື່ອໄປໂລດ ຟັງໄປໂລດ ວ່າແມ່ນໄປໂລດ. ໝູ່ຂ້າພະເຈົ້າວ່າສະໄໝກ່ອນ ເຂົາມາໂຄສະນານີ້ມັນເປັນຕາເຊື່ອວ່າຊັ້ນ. ລົງຖະໜົນປະທ້ວງໄລ່ລັດຖະບານ. ສຸດທ້າຍຕອນນີ້ຍັງບໍ່ຮູ້ຈັກວ່າໂຕເອງໄລ່ລັດຖະບານ, ໄລ່ພໍ່ໄລ່ແມ່ໂຕເອງລົງຈາກອຳນາດ. ເຂົາມາຍຶດອຳນາດແລ້ວ, ເຂົາເອົາບ້ານເອົາເມືອງແລ້ວ. ເຈົ້າຜູ້ໄປໄລ່ ເຈົ້າຄິດຈັ່ງໃດລະ? ເຈົ້າເສຍໃຈບໍ່? ເຈົ້າ regretter ບໍ່? ເຈົ້າ regret ບໍ່? regretter ບໍ່? ເສຍໃຈບໍ່? ເຈົ້າໄປເຮັດຈັ່ງຊັ້ນ? ຂ້າພະເຈົ້ານີ້ບໍ່ເຄີຍປະກອບສ່ວນໃນການໄລ່ລັດຖະບານເດ້. ຂ້າພະເຈົ້າບອກເຈົ້າບອກນາຍ ບອກພໍ່ບອກແມ່ວ່າ ເຂົາຊິລົ້ມພະລາຊະອານາຈັກລາວ. ຂ້າພະເຈົ້າບອກ ແລະ ຂ້າພະເຈົ້າກໍບອກໝູ່ຂ້າພະເຈົ້າ ນາຍເວດ ຄຳວົງວໍລະລາດ ທີ່ຢູ່ເຢຍລະມັນຕອນນີ້ນະ. ຂ້າພະເຈົ້າບອກມັນວ່າ ມຶງລົ້ມລັດຖະບານໄປນະ, ມຶງເຊື່ອໃຈຄອມມິວນິດບໍ່? ມຶງເຊື່ອໃຈວ່າເຂົາຊິຈິງຈັງຈິງໃຈກັບມຶງບໍ່? ໝໍຕອບບໍ່ໄດ້ເດ້, ໝໍກໍຊຶ້ງເດ້. ແຕ່ວ່າໝໍເປັນຄົນໄລ່ເດ້. ດຽວນີ້ນອນຢູ່ເຢຍລະມັນ ປະເທດເຢຍລະມັນ, ນຸ່ງເຄື່ອງຂາວບາງຄັ້ງ, ປິດໂຕຢູ່ໃນບ້ານ. ອັນນີ້ແມ່ນໝູ່ຂ້າພະເຈົ້າ ພີ່ນ້ອງ. ຄວາມສຳນຶກຜິດບໍ່ມີ, ຊິອອກມາເປີດເຜີຍຄວາມຈິງວ່າເປັນຫຍັງຈັ່ງເຮັດໃນເວລານັ້ນກໍບໍ່ເວົ້າ. ເພາະຫຼົງເຊື່ອ, ຫຼົງຄາລົມໃນການໂຄສະນາຊວນເຊື່ອ. ອ້າຍຜູ້ໜຶ່ງເປັນປະທານນັກສຶກສາຢູ່ວຽງຈັນ, ແສນຄຳ ວົງວໍລະລາດ. ອ້າຍຜູ້ໜຶ່ງເປັນທະຫານໃນພະລາຊະອານາຈັກລາວ ຂາກຸດ, ຄົນບ້ານແກ້ງປູນ. ນີ້ ອັນນີ້ໝູ່ຂ້າພະເຈົ້າ. ແມ່ຂອງລາວກໍຜູ້ເປົ່າໝາກຫວີດໃນຕະຫຼາດເຊົ້ານັ້ນແຫຼະ. ອັນນັ້ນແຫຼະ. ເບິ່ງດູພີ່ນ້ອງ, ຄວາມເຂົາຫຼອກ, ເຂົາຊວນ, ເຂົາຕົ້ມ, ເຂົາຕຸນ ໃຫ້ຄົນລາວເຮົາໄປຫຼົງຜິດ, ທຳລາຍກຽດສັກສີຂອງປະເທດຊາດບ້ານເມືອງຕົວເອງ, ລົ້ມລ້າງລະບອບການປົກຄອງ ແລ້ວມາເປັນຜະເດັດການ. ຢູ່ໃສເອກະລາດ ທີ່ພວກເຈົ້າເວົ້າຢາກໄດ້ເອກະລາດ? ຢູ່ໃສທີ່ວ່າພວກເຈົ້າຢາກລົ້ມສັກດິນານັ້ນນະ? ໄດ້ສັກດິນາໂຕໃໝ່ ຍິ່ງຫ້ຽມ ຍິ່ງໂຫດ ຍິ່ງຂາຍຊາດກວ່າເກົ່າ. ແລະເປັນແນວໃດ? ພວກນັກສຶກສາລຸ້ນນັ້ນໄປຢູ່ໃສໝົດ? ນັກສຶກສາລຸ້ນນ້ອຍຈາກຂ້າພະເຈົ້າໄປໃສໝົດ? ຂ້າພະເຈົ້າບໍ່ໄດ້ມີສ່ວນຮ່ວມຈັກດີ້, ອັນນີ້ຂ້າພະເຈົ້າສາບານໄດ້ ໃນການລົ້ມລ້າງລັດຖະບານ, ໃນການໄລ່ລັດຖະບານ. ຂ້າພະເຈົ້ານັ່ງເບິ່ງ ແລະຂ້າພະເຈົ້າກໍເຕືອນ. ຊ້ຳບໍ່ໜຳ ໃນເວລານັ້ນ ຂ້າພະເຈົ້າຕຽມຮ່ວມມືກັບສີສຸກ ນາຈຳປາສັກ ປະກອບອາວຸດ ຊິເຂົ້າຮ່ວມກັບກອງພົນນ້ອຍທີ 7. ຂ້າພະເຈົ້າຕຽມຮັບອາວຸດແລ້ວ, ແຕ່ມີການປ່ຽນແປງຊື່ໆເດ້. ພວກຂ້າພະເຈົ້າໂຮມກັນໄດ້ 1000 ກວ່າຄົນ, ແລ້ວພວກດ້ວຍທະຫານກອງພັນນ້ອຍທີ 7 ກໍເປັນຫຼາຍພັນຄົນ ພີ່ນ້ອງ. ຖ້າແມ່ນວ່າສືບຕໍ່ນະ, ລາວແດງຢູ່ບໍ່ໄດ້ດອກຕອນນັ້ນ. ຂະໜາດວ່າປົດອາວຸດແລ້ວ ພີ່ນ້ອງ, ໃນແຂວງສະຫວັນນະເຂດລຸກເປັນໄຟ, ປະຊາຊົນລຸກຕໍ່ສູ້, ຊາວບ້ານໂຕດເຂົ້າປ່າ, ກຳປືນຕໍ່ສູ້, ປາບພວກລາວແດງນີ້ຕາຍເປັນພັກເປັນເບືອ ພີ່ນ້ອງ. ຄັນແມ່ນວ່າປະເທດທີສອງເພື່ອນບ້ານເຮົາບໍ່ປ່ຽນຜັນການເມືອງນັ້ນ, ເຮົາຈະບໍ່ໄດ້ເສຍຫາຍເດ້. ຄົນລາວຕໍ່ສູ້ເດ້. ມີບາງຄົນ ພີ່ນ້ອງຄົນໄທບໍ່ເຂົ້າໃຈວ່າເປັນຫຍັງຄົນລາວບໍ່ຕໍ່ສູ້? ເປັນຫຍັງຄົນລາວຂີ້ຂ້າແທ້ຄືບໍ່ຕໍ່ສູ້? ເຈົ້າບໍ່ເຂົ້າໃຈ. ພວກລາວແດງມັນເຂົ້າປ່າ ມັນບໍ່ຮອດ 1000 ຄົນ, ມັນເຂົ້າປ່າມີ 17 ຄົນ 11 ຄົນ ພີ່ນ້ອງ. ຫວຽດນາມເອົາທະຫານມັນໃຫ້ເປັນໝື່ນເປັນແສນ, ເອົາປືນເຈັກຈີນຫີນຫໍ້, ຣັດເຊຍເອົາປືນ, ໂຊວຽດເອົາປືນໃຫ້ມັນ. ອັນນັ້ນມັນເຮັດໄດ້, ແຕ່ເຮົານີ້ຊິມາເພິ່ງໂລກເສລີນີ້ ບໍ່ມີຜູ້ໃດໃຫ້. ໄດ້ປືນມາເຂົາກໍຍຶດເອົາໄປ, ໄດ້ປືນມາເຂົາກໍຍຶດເອົາໄປ. ເຂົາໃຊ້ເພື່ອເປັນນັກສືບ, ໃຊ້ເປັນນັກຂ່າວມາລາຍງານເຂົາຊື່ໆ. ຮອດເວລາທີ່ເຂົາບໍ່ຕ້ອງການ, ທີ່ເຂົາເຈລະຈາກັບລັດຖະບານລາວແດງໄດ້ແລ້ວ, ເຂົາກໍເຕະພວກເຮົາໄປຕ່າງປະເທດ ຫຼືບໍ່ຊັ້ນກໍກຳຈັດໃນເມືອງໄທ. ອັນນີ້ຄວາມຈິງ, ຄວາມຈິງ, ແຕ່ບໍ່ມີໃຜກ້າເວົ້າ, ແຕ່ບໍ່ມີຜູ້ໃດເວົ້າ, ແຕ່ເປັນຄວາມຈິງ. ຕອບແມ້ຜູ້ໃດຢາກຕອບ, ໂຕ້ແມ້ຜູ້ໃດຢາກໂຕ້, ເປັນຄວາມຈິງ. ນີ້ເປັນເລື່ອງຈິງທີ່ຄົນບໍ່ກ້າເວົ້າ, ເປັນເລື່ອງຈິງທີ່ຄົນບໍ່ກ້າເປີດເຜີຍ. ເຂົາບັງຄັບໃຫ້ເຮົາຖອນໂຕ, ເຂົາບັງຄັບໃຫ້ເຮົາລົ້ມສະຫຼາຍ ເພື່ອຜົນປະໂຫຍດຂອງນາຍທຶນບາງກຸ່ມບາງຄົນ, ເພື່ອຜົນປະໂຫຍດຂອງເຈັກຂອງຈີນບາງກຸ່ມບາງຄົນຢູ່ໃນປະເທດເພື່ອນບ້ານ. ນີ້ແຫຼະ ມັນເກີດຂຶ້ນ. ເຂົາບໍ່ໄດ້ເລືອກ. ເຂົາບໍ່ໄດ້ເລືອກວ່າຊິເປັນຄອມມິວນິດ, ເຂົາບໍ່ໄດ້ເລືອກວ່າຊິເປັນໃຜ ຊົ່ວຫຼືດີ, ບໍ່ເປັນປະຊາທິປະໄຕ, ເຂົາບໍ່ໄດ້ເລືອກ. ເຂົາເລືອກວ່າເຂົາຊິໄດ້ປະໂຫຍດ, ລາວແດງຊິຕອບແທນປະໂຫຍດ ເພື່ອຊິປາບປາມພວກກູ້ຊາດ, ເພື່ອຊິປາບປາມພວກນັກຕໍ່ສູ້ທີ່ຫຼົງເຫຼືອໃນໄຊ, ບໍ່ຍອມມາ, ບໍ່ຍອມໄປຕ່າງປະເທດ. ຂ້າພະເຈົ້າຈະເປີດເຜີຍຕື່ມອີກ. ເຂົາວາງແຜນ, ວາງແຜນການຍຶດວັງເຕົ່າ, ສົມຮູ້ຮ່ວມຄິດກັບພວກທີ່ຂາຍຊາດບາງກຸ່ມ, ກັບພວກທີ່ຫວັງທຳລາຍລາຊະວົງບາງກຸ່ມ, ເຮັດຕັງຕິປະກອບອາວຸດ ໄປປຸກປັ່ນນາຍສີສຸກ ໄຊຍະແສງ ໃນເຂດວັງເຕົ່າ ໃຫ້ເຮັດຕັງຕິສະໜັບສະໜູນ. ພວກທ່ານໄປເບິ່ງໃນວິດີໂອເດີ້. ຂ້າພະເຈົ້າໄດ້ບອກແຈ້ງໆ, ຂ້າພະເຈົ້າໄດ້ເຕືອນແຈ້ງໆວ່າ ຖ້າໄປເຮັດໂຕນີ້ ມັນຈະເປັນເງື່ອນໄຂໃຫ້ປະເທດໄທນີ້ຈັບຕາຍພວກຕໍ່ສູ້ ແລະ ຜັກດັນພວກຕໍ່ສູ້ໜີຈາກປະເທດໄທ. ບໍ່ມີໂອກາດ, ແທນທີ່ຕອນນັ້ນຊິເຂົ້າໄປຢູ່ພະມ້າກໍບໍ່ໄດ້ໄປ. ກຸ່ມນາຍພົນວັງປາວນີ້ຄິດບໍ່ອອກ, ແທນທີ່ຈະໄປຢູ່ດິນພະມ້າບໍ່ໄປ. ເຊື່ອປະເທດໄທວ່າໂຕເອງນີ້ມີຄຸນງາມຄວາມດີກັບປະເທດໄທ. ນາຍພົນວັງປາວເຊື່ອ ເພາະໄດ້ຊ່ວຍໂຄສະນາຕໍ່ຕ້ານມົ້ງແດງໃນໄທ ໃຫ້ອອກມາສະຫວາມິພັກ. ນາຍພົນວັງປາວມີຜົນງານເລື່ອງນີ້. ອັນນີ້ນາຍພົນວັງປາວເວົ້າໃສ່ຫູຂ້າພະເຈົ້າ. ນາຍພົນວັງປາວເປັນຄົນອາສາສະໝັກ ຊ່ອຍປະເທດເພື່ອນບ້ານ ໄປບອກພວກມົ້ງແດງໃຫ້ອອກມາສະຫວາມິພັກ ວ່າຄອມມິວນິດເປັນແນວໃດ. ນາຍພົນວັງປາວເວົ້າພາສາມົ້ງ ເຄື່ອນໄຫວໃຫ້ໄປບອກພວກມົ້ງຢູ່ໃນເຂດພູເຂົາຄໍ້ ຢູ່ໃນເຂດພາກເໜືອຂອງໄທ ໃຫ້ສະຫວາມິພັກ. ນີ້ເປັນເລື່ອງຈິງພີ່ນ້ອງ. ນາຍພົນວັງປາວມີການພົວພັນດີ, ແຕ່ໃນທີ່ສຸດກໍໄດ້ແຕ່ເຮັດວຽກໃຫ້ຊື່ໆ. ສຸດທ້າຍແລ້ວເຂົາກໍບໍ່ເອົາ, ເຂົາກໍບອກໃຫ້ນາຍພົນວັງປາວໜີໄປ. ຕ້ອງອອກໄປ, ທ່ານຕ້ອງອອກໄປຈາກປະເທດໄທ. ການເມືອງປ່ຽນໄປແລ້ວ. ສະບາຍດີລຸງກົງແສງ. ແມ່ນ ທ່ານວັງຊີ ເຈີເບິດ. ດັ່ງນັ້ນພີ່ນ້ອງ, ໃນເມື່ອວ່າຖືກຫັກຫຼັງ, ເຫດການວັງເຕົ່ານັ້ນເປັນເງື່ອນໄຂໃຫ້ລາວແດງຍື່ນຟ້ອງລັດຖະບານໄທ, ກ່າວຫາລັດຖະບານໄທ, ແລ້ວເຮັດໃຫ້ລັດຖະບານໄທຕ້ອງທຳຕາມເງື່ອນໄຂຂອງ ສປປ ລາວ ເພື່ອຜົນປະໂຫຍດທີ່ຈະເຂົ້າໄປລົງທຶນ, ທີ່ຈະເຂົ້າໄປກືນກິນແຜ່ນດິນລາວ ຈາກນາຍທຶນໜ້າເລືອດ ເຈັກຈີນຫີນຫໍ້ໃນປະເທດໄທນະ. ຊັດຫຼືຍັງບາດນີ້? ຊັດຫຼືຍັງພີ່ນ້ອງ? ແຈ້ງຫຼືຍັງ? ດັ່ງນັ້ນ ເພື່ອຜົນປະໂຫຍດພວກເຈັກຈີນຫີນຫໍ້ໃນໄທ, ດຽວນີ້ເຂົາກົມກຽວກັນທີ່ສຸດ. ຂອບຄຸນທ່ານທອງລຸນທີ່ມອບບໍ່ແຮ່ໃຫ້. ຂອບຄຸນທ່ານທອງລຸນທີ່ມອບເຂື່ອນໄຟຟ້າໃຫ້. ຂອບຄຸນທ່ານທອງລຸນທີ່ມອບສະຖານທີ່ທ່ອງທ່ຽວໃຫ້ລົງທຶນ ພາຍໃຕ້ຄຳວ່າສຳປະທານ. ນີ້ແຫຼະ ຈາກພວກອາປີ, ຈາກພວກທໍລະລາດ, ຈາກພວກໜ້າເລືອດ. ນີ້ ແລະເປັນຫຍັງມັນຈະເປັນຈັ່ງຊັ້ນ? ເປັນຫຍັງເຂົາຈັ່ງໂປຣລາວແດງ? ເພາະລາວແດງເປັນພຽງແຕ່ຫຸ້ນເຊີດ. ເຂົາກິນໄດ້ງ່າຍ, ເຂົາຈົກຕັບຈົກໄຕໄດ້ງ່າຍ, ເຂົາກໍເລີຍເຊີດວ່າລາວແດງນີ້ ແໝສະຫຼາດ, ແໝເຂັ້ມແຂງ, ແໝຮ່ຳລວຍ. ນີ້ ລູກຫຼານຟັງເອົາຊື່ໆ, ຟັງຊື່ໆ, ບໍ່ຕ້ອງເວົ້າຫຍັງວ່າຈະເຮັດຫຍັງເດີ້. ຟັງໃຫ້ຮູ້ຈັກຄວາມຈິງທີ່ລຸງຖ່າຍທອດອອກມາ. ຢັ້ງຢືນໄດ້ 1000% ອັນນີ້ນະ 1000%. ຜົນປະໂຫຍດບັງຕາ, ສິດທິເສລີພາບໄມ່ມີ, ສິດທິມະນຸດໄມ່ມີ, ກົດເກນສາກົນໄມ່ມີ, ກູໄດ້ເສຍຢ່າງ. ນີ້ ມັນເປັນແບບນັ້ນ. ແຕ່ຫຼາຍຄົນບໍ່ຢາກໃຫ້ເວົ້າຄວາມຈິງ, ແຕ່ເຂົາເວົ້າໄດ້, ເຮົາເວົ້າບໍ່ໄດ້. ເຮົາເປີດ